ຈັ່ງວ່າຟັງເອົາທ່ອນຄຳສອນພຸດໂທວ່າ ເຊີນໂຍມຍາດອ່ານຂໍ້ຄະຕິຕັ້ງນັ້ນຕໍ່ໃຈ ການບໍ່ກໍ່ບາບໄວ້ ກຳຊົ່ວໃຫ້ມົວໝອງ ນີ້ເປັນຂອງຄຳສອນບ່ອນພະຄູເພິ່ນຕັດໄວ້. ອາດຕະມານັນທະນາກອນມາສະແດງໃຫ້ຜູ້ສົນໃຈ ຢາກເວັ້ນຊົ່ວຮູ້ກັນທົ່ວ ວ່າບາບນັ້ນທຳແລ້ວກະໝຸ່ນໝອງ ບາບທີ່ທຳກຳທີ່ຕ້ອງ ຊິນຳຈອງໃຫ້ເຫັນຜົນຢູ່ເມື່ອ. ໂອ້ຍ ສາທຸຊົນຄວນຄິດ ອ່ານຂະບວນໃຫ້ເຫັນແຈ້ງ ກຳຮຸນແຮງກັບຜົນຮ້າຍ.